ܫܠܡܐ ܘܐܝܩܪܐ ܠܡ ܦܪܓܢܝܕܢ ܕܡܙܝܙܚ ܢܝܘܙ ܘܠܘ ܥܡܐ ܣܘܪܝܝܐ ܕܒܪܝܬܐ ܟܠܗ. ܐܕܝܘܡܐ ܟܠܢܐ ܒܝ ܩܪܝܬܐ ܡܒܪܟܬܐ ܕܐܪܟܚ ܒܛܘܪ ܐܝܙܠܐ، ܛܘܪ ܥܒܕܝܢ، ܐܢܐ ܘܚܒܪܝܕܢ ܐܘ ܓܒܪܐ ܐܬܝܢܐ ܐܕܝܘܡܐ ܠܐܝܙܠܐ ܦܝܙܪܝܐ، ܦܝܙܪܝܐ ܕܘܟܬܐ ܕܗܢ ܡܘ ܥܡܝܕܢ ܐܘ ܣܘܪܝܝܐ ܕܦܬܚܐ ܗܪܟܐ. ܟܠܢܐ ܐܘ ܥܕܐ ܒܝ ܕܪܬܐ ܕܐܝܙܠܐ ܦܝܙܪܝܐ، ܐܢܐ ܘܚܒܪܐ ܓܒܪܐ، ܐܘ ܓܒܪܐ ܥܕܐ ܟܠܐ ܠܝ ܗܘܝܕܝ، ܐܘ ܥܕܐ ܓܡܚܟܝܠܢ ܒܝ ܡܢ ܟܣܝܡܝܢܐ، ܟܬܠܢ ܦܪܘܓܪܡ ܒܣܝܡܐ، ܓܬܘܝܢܐ ܟܣܝܡܝܢܐ ܐܫܡܐ ܓܘܬܐ، ܘܐܝ ܕܪܒܝܐ ܐܕܝܘܡܐ ܐܘ ܕܪܘܡ ܕܐܝܙܠܐ ܦܝܙܪܝܐ، ܘܓܠܦܝܢܐ ܠܗ، ܟܣܝܡܝܢܐ ܐܘ ܚܕ ܦܪܘܓܪܡ ܚܠܝܐ. ܓܒܪܐ ܐܚܘܢܐ ܫܠܡܐ. ܫܝܢܐ ܘܒܫܠܡܐ ܡܝܩܪܐ ܐܦܪܝܡ. ܓܒܪܐ ܐܚܘܢܐ، ܟܕܡܪܢܘܟ ܒܝ ܩܡܝܬܐ ܡܕܐ ܐܘ ܥܕܐ ܗܝܟܢܐ، ܡܢ ܟܣܝܡܝܢܐ ܘܡܢ ܓܡܚܘܬܠܢ. ܐܕܝܘܡܐ ܐܦܪܝܡ ܟܠܢܐ ܗܪܟܐ ܒܛܘܪ ܐܝܙܠܐ، ܕܘܟܬܐ ܡܒܪܟܬܐ ܟܝܬܐ ܨܘܦ ܬܢܝ ܣܘܪܝܝܐ ܐܝܒܐ، ܘܗܪܟܐ ܣܝ ܬܪܝ ܚܒܝܒ̈ܐ ܡܝܩܪ̈ܐ، ܡܢ ܒܢܝ̈ ܕܘ ܥܡܝܕܢ ܐܘ ܫܘܫܬܐ ܡܝ ܐܪܟܚ، ܦܬܚܐ ܐܝ ܦܝܬܣܪܝܬܐ، ܘܐܚܢܢ ܣܝ ܗܘܝܠܢ ܓܕܘ ܕܐܕܝܘܡܐ ܣܝܡܝܢܐ ܡܩܒܠܢܘܬܐ ܐܥܡܝܗܝ، ܘܐܘ ܡܝܕܢܐ ܣܝ ܕܣܡܐ ܠܘ ܫܪܦ ܠܘ ܢܡܘܣ ܕܝ ܣܘܪܝܝܘܬܐ ܕܛܘܪ ܥܒܕܝܢ ܟܠܝܐ، ܘܡܘܚܐ ܣܝܡܝܢܐ ܥܒܪܝܢܐ ܚܝܪܝܢܐ ܒܝ ܡܢ ܟܝܬ، ܒܝ ܡܢ ܠܝܬ ܐܘ ܚܕ ܬܚܪܣܬܐ ܟܪܝܐ ܚܠܝܐ ܘܦܕܪ ܥܒܪܝܢܐ. ܒܫܝܢܐ ܒܫܠܡܐ ܐܚܘܢܐ، ܒܕܪܓܢܝ ܟܣܠܩܝܢܐ ܠܐ ܬܝܘܚܐ. ܐܝܢܐ ܩܐ ܕܘܬܐ ܕܝܦܐ، ܡܕܪܓܢܝ ܟܣܘܠܩ. ܣܠܩ ܐܚܘܢܐ. ܚܩܬܢ ܐܦܪܝܡ، ܡܫܘܕܐ ܐܢܝ ܕܐܬܝܢ ܦܪܩܐ ܟܘܪܐ ܟܘܬܝܢܐ. ܚܩܬܢ، ܝܥܢܝ، ܐܚܢܢ ܟܘܬܝܢܐ ܠܐ ܬܢܝ ܫܒܘܢ ܕܝ ܦܝܬܣܐ، ܟܘܬܝܢܐ ܫܒܘܢ ܕܝ ܡܢܙܪܐ ܒܣܝܡܬܐ ܕܟܝܬܐ ܗܪܟܐ ܒܝ ܗܘܐ، ܒܝ ܫܚܢܬܐ، ܝܥܢܝ، ܐܘ ܡܕ ܡܝ ܟܠ ܦܪܘܣ. ܐܢܐ ܟܘ ܬܢܝ ܐܘ ܛܥܡܐ ܚܕ ܣܘܒܚ. ܟܝܬ ܟܠ ܡܕܐ، ܟܘ ܣܒܥܬ ܡܝ ܚܙܝܬܘ، ܡܗܢܐ ܚܘܪ، ܚܘܪ. ܟܠܝ ܐܘܢܣܬܐ ܐܘܡܢܐ ܒܪܝ ܣܠܩܝܢܐ، ܐܘܡܢܐ ܕܓܘܪܫܝ ܘܝܢܐ ܫܡܘܚܪܝܢܐ. ܚܘܪ ܒܝ ܡܢܙܪܐ. ܡܐ ܠܐ ܒܘܚܫ ܟܘܙܠ ܡܘܟܠܘ. ܣܒܝܥܘ ܟܘ ܥܒܪܬ. ܗܘ ܚܝܘ. ܚܝܪܬ ܒܝ ܡܢܙܪܬܐ ܣܒܝܥܘ ܟܘ ܥܒܪܬ. ܘܠܘ ܬܘܐ ܟܦܝܢܘܣܬܝ. ܦܪܓܢܐ ܡܝܩܪܐ ܗܪܟܐ ܛܘܪ ܐܝܙܠܐ. ܒܣ ܓܘܪܫܝܢܐ ܟܕܘܥܪܝܢܐ ܠܗܪܟܐ. ܣܠܩܝܢܐ ܥܒܕܐ. ܗܪܟܐ ܣܝ ܬܡܐ ܟܘ ܚܘܙܬ ܠܗ ܗܐ ܐܪܟܚ. ܐܪܟܚ. ܐܪܟܚ ܩܪܝܬܐ ܡܒܪܟܬܐ ܕܝ ܣܘܪܝܝܘܬܐ. ܐܘ ܥܕܐ ܐܢܐ ܩܐ ܟܘܡܬܝܩܢܐ ܓܘܥܒܪܝܢܐ ܠܐܘܠ. ܗܪܟܐ ܣܝ ܒܘ ܫܓܠܢܐ، ܟܠܢ ܗܪܟܐ ܐܕܝܐ ܥܒܝܪܝܢܐ ܠܝ ܦܝܬܣܪܝܐ، ܐܘ ܡܕܐ ܕܟܘ ܚܘܙܝܢܐ ܗܪܟܐ ܣܝ ܡܫܬܪܝܐ ܟܘܬܢ ܘܗܝ ܟܘܬܢ. ܘܐ ܦܝܠܩܬ ܣܝ ܡܝ ܟܠ ܕܘܟܬܢ̈ܐ، ܗܪܟܐ ܣܝ ܟܘܬܢ ܡܝ ܟܠ ܕܝܢܐ ܕܟܝܬܐ ܗܪܟܐ ܣܝ ܟܘܬܐ ܠܗܪܟܐ. ܝܥܢܝ ܐܘ ܡܝܕܢܐ ܠܐ ܬܝܘ ܫܘܓܠܐ ܕܚܢܟܐ، ܚܩܬܢ ܡܕܐ ܪܒܐ ܦܬܚܐ. ܕܘܟ، ܕܘܟ، ܐܘܚܐ ܒܪܡܝܢܐ ܚܕܘܪܐ ܕܝ ܕܘܟܢܐ. ܒܫܝܢܐ ܒܫܠܡܐ. ܟܠܢ ܗܪܟܐ ܣܝ ܡܫܬܪܝܐ، ܕܡܝܢܐ ܟܠܟܘܝܢܐ، ܟܘܪܡܢܓܢܐ، ܣܘܪܝܝܢܐ، ܡܝ ܟܠ ܦܪܘܣ. ܘܠܐ ܝܢܐ. ܓܒܪܐ، ܓܠܒܐ ܛܘ ܟܘ ܡܚܟܬ ܡܬܝܩܢ. ܐܘܚܐ ܡܝ ܠܒܘܟ ܟܠܗ ܓܠܘܙ ܡܫܓܘܠܬ. ܐܝ، ܕܘܡܢܘܟ ܡܕܐ ܐܚܢܢ ܗܪܟܐ، ܥܕܘ ܗܪܟܐ ܡܕܐ ܕܦܬܝܚ، ܘܠܘ ܢܡܘܣ ܠܘ ܫܪܦ ܟܠܢ. ܗܘ ܚܝܘ. ܟܝܬܘ ܗܢ ܫܚܨܐ ܠܐ ܬܝܘ ܚܕ ܚܟܘܡܪ ܡܝ ܠܒܝ، ܚܒܣ ܟܝ ܚܘܛܪܘ ܡܫܓܠ. ܟܝܬܘ ܟܡܝ ܝܐ ܠܓܠܘܙ ܗܪܟܐ، ܒܓܡܠ، ܕܝ ܕܘܟܬܐ ܟܘ ܚܪܘ، ܗܢܝ ܟܠܗ ܓܓܠܝܚ، ܝܥܢܝ ܚܘܣܘܡܝܢܝ ܐܚܢܢ ܠܐ ܟܘܪܚܝܢܐ ܡܝܕܢܐ ܟܒܥܝܢܐ، ܡܢ ܚܘܪ، ܚܘܪ، ܚܘܪ ܥܕܘ ܡܟܘܬܐ، ܚܘܪ ܡܟܘܬܐ. ܟܠܐ ܚܡܝ ܥܫܪܬܐ، ܚܘܪ ܥܕܘ تصادف ܟܘ ܚܙܝܢܐ، ܟܠܐ ܥܠܝܟܐ ܒܛܝ. ܡܫܓܘܠܝܢܐ ܐܥܡܣܬܐ. ܦܪܓܢܐ ܡܝܩܪܐ ܥܕܘ ܟܠܢܐ ܒܓܘܐ ܕܐܝܙܠܐ ܦܝܙܪܝܐ، ܒܐܪܟܚ ܛܘܪ ܥܒܕܝܢ. ܐܝ ܓܒܪܐ. ܐܝ. ܗܪܟܐ ܣܝ ܗܢܕܝܝܕܝ ܡܚܝܠܐ، ܣܟܠܝ ܗܢܕܝܝܕܝ ܣܝ. ܛܒܐ ܓܠܒܐ. ܝܥܢܝ ܒܘܫ ܓܠܒܐ ܡܕܐ ܓܠܒܐ، ܓܠܒܐ ܫܦܝܪܐ. ܚܘܪ ܒܫܡܝܐ، ܚܘܪ. ܐܢܐ ܩܐ ܚܘܪ ܥܨܪܝܘܬܐ. ܚܘܪ ܢܩܐ ܥܨܪܝܘܬܐ، ܢܩܐ ܕܟܘ ܗܪܟܐ ܟܘܢ ܕܠܝܩܐ ܡܕܐ ܓܠܒܐ ܫܦܝܪܐ. ܛܒ ܚܝܐ. ܐܝ ܒܫܘܠܡ. ܟܠܐ ܗܪܟܣܬܐ ܥܘܕܘ ܟܕܘܬܐ ܚܕ ضܝܦܐ ܡܝܩܪܘܣܬܐ. ܟܡܣܝܡܝܢܐ ܡܩܒܠܘܢܘܬܐ ܐܥܡܣܬܐ. ܟܘ ܡܬܝܩܢܘ ܠܟܬܘܪܠܢ. ܓܒܪܘ ܗܪܟܐ، ܗܪܟܐ ܡܢܝܘ؟ ܗܘܟܐ. ܗܘܝܢܐ تجربة ܗܪܟܐ ܕܟܡܘ ܝܘܡܐ ܟܘܬܝܢܐ ܠܗܪܟܐ، ܡܘܟܐ ܟܝܒܢ ܡܚܟܝܢܐ. ܚܘܪ ܗܢܝܣܬܐ ܐܬܪܐ ܡܝܩܪܐ. ܕܦܬܚܐ ܕܘܟܢܐ، ܕܘܡ ܩܕܡ ܟܝܟܐ. ܐܝ، ܩܕܡ ܠܝ. ܚܘܪ ܗܢܐ ܓܒܪܝܐ ܟܝܠ، ܐܘ ܫܪܫܝܬܐ ܡܐ ܐܪܟܚ ܝܘ، ܟܘ ܒܓܝܣܢ، ܗܢܟܣܬܐ ܡܫܗܘܪܢܐ ܒܘܓܘܣܢ ܕܡܝܢܐ ܟܡܙܒܢܝ ܕܗܘ، ܗܢܝ ܒܐܝ ܦܝܪܡܐ ܟܝܠܘܪ، ܘܐܚܪܢܐ ܡܘܪܝܣ ܕܠ، ܗܝܣܬܐ ܐܘ ܫܪܫܝܬܐ ܡܐ ܐܪܟܚ ܝܘ، ܡܫܗܘܪ ܝܘ، ܗܝܣܬܐ ܐܝ ܬܘܒܝܬܣܬܘ، ܒܒܝܠܘܢ ܦܝܬܣܪܝܐ. ܐܢܐ ܩܐ ܗܢܟܣܬܐ ܐܬܪܐ ܦܨܘܦܢܝ ܓܒܘܪܢ ܓܘܐ ܦܘܬܝܐ ܠܘ ܐܬܪܘ، ܘܣܡܐ ܗܪܟܐ، ܟܡܕܘܡܝ ܗܪܟܐ ܐܘ ܡܕܐ، ܐܘ ܦܠܚܘܢܐ ܕܡܝܢܐ ܣܡܐ ܒܘܪܝܦܝ ܗܪܟܐ ܟܡܕܘܡܝ ܠܗ. ܐܢܐ ܩܐ ܗܪܟܐ، ܗܪܟܣܬܐ ܡܕܐ ܓܠܒܐ ܫܘܠ ܥܡ ܫܘܠ ܡܫܬܓܠ. ܓܠܒܐ ܗܘܟܐ ܝܥܢܝ ܚܕ، ܐܝ ܗܘܐ، ܐܝ ܗܘܐ ܟܘ ܒܗܘܟܐ ܥܡܪ. ܚܝܐ. ܟܠܢ ܟܝܒܐ ܡܓܘܠܝܢܐ ܡܩܒܠܘܢܘܬܐ ܥܡܝܣܬܐ ܡܓܠ ܟܘܪܡܢܓܝ ܙܢܝ. ܒܚܝܪܬܢ. ܬܠܦܙܝܘܢ. ܐܡ ܓܘ ܐܘܪܘܦܐ. ܐܘܪܘܦܐ، ܬܠܦܙܝܘܢ. ܐܪܐ، ܣܪ ܟܥܒܐ. ܘܡܫ ܟܘ ܕܪܝܬܢ؟ ܣܪ ܟܥܒܐ، ܣܪ ܟܥܒܐ. ܐܡܪ ܚܨܘܨܝ ܡܐ ܒܛܡܢ ܐܬܘܬܘ ܠܗܪܟܐ؟ ܓܘ ܒܛܡܢ ܐܢ ܗܬܢܐ ܦܪܢ ܦܪܢܐ ܒܘܟܘܢ. ܘܝܥܦܝܬ نوش جان ܒܝ. ܗܢܝ ܕܠܘ ܟܘܕܥܝ ܟܘܪܡܢܓܝ، ܟܘܡܪ ܐܘ ܦܪܨܘܦܢܐ ܢܒܐ؟ ܐܝ، ܗܢܘ ܐܡܪ ܟܘܡܪ ܚܨܘܨܝ ܓܒܘܢ ܕܝ ܦܝܬܣܪܝܐ، ܡܚܝܠܢ ܐܝ ܕܘܣܐ ܡܐ ܒܛܡܢ ܡܘ، ܐܡܪ ܡܘ 50 ܟܝܠܘܡܬܪ ܐܣܢܐ ܚܨܘܨܝ ܠܝ ܡܢܙܪܐ ܠܘ ܛܥܡܢܘ، ܕܝ ܙܕܐ ܦܝܬܣܪܝܐ ܕܐܪܟܚ. ܐܡܪ ܠܗ ܐܝܢܐ ܩܝܘ ܗܢܝܐ ܚܠܘܬܘ ܘܝܘܡܐ ܒܣܝܡܐ. ܓܠܟ ܝܥܦܝܬ ܒܓܘܪܐ، ܡܠܝܒܐ. ܙܢܘ ܓܒ ܥܠܝܟܘ ܕܒܒܛܐ ܟܡܢ. ܐܢܐ ܗܩܣ ܫܠܘܡ ܥܠܟ. ܡܝܟܘ ܗܕ؟ ܐܘ ܫܪܫܝܬܐ؟ ܡܐ ܡܝܕܢ. ܐܘ ܫܝܢܘ، ܣܪܝܘ ܡܐ ܡܝܕܢ، ܟܘ ܫܘܓܠ ܗܪܟܐ ܒܝ ܦܝܬܣܪܝܐ. ܒܐܪܟܚ، ܓܠܒܐ ܫܦܝܪܐ. ܐܫܡܟ ܡܢܝܘ؟ ܣܘܙܝ. ܐܝ ܒܫܝܢܘ، ܚܘܪ ܟܗܢ ܗܪܟܐ ܡܢ ܒܢܝ ܕܘ ܥܡܝܕܢ ܣܐ ܟܘ ܫܘܓܠܝ ܗܪܟܐ، ܓܠܒܐ ܫܦܝܪܐ. ܬܝܚܐ. ܓܒܪܘ. ܡܠܘܟ ܣܡܝܢܐ ܡܩܒܠܘܢܘܬܐ. ܒܠܐ، ܒܠܐ، ܒܠܐ. ܐܝ، ܐܘܟܝ، ܙܠ. Doch. Wir haben hier auch das Glück, wir haben hier auch das Glück, dass wir auch Deutschsprechende auch hier in dem Laden begrüßen zu können. In der Hinsicht, wie heißt du, wenn ich fragen darf? Ejam? Erdal. Besna und Boris. Auf euch beiden kommen wir gleich noch mal zu. Was hat euch inspiriert, hier in den Laden zu kommen? Also, wir leben in, okay. Also wir sind von Österreich und wir leben in Adana. Wir wollten einfach uns mal Mardin ansehen und haben gehört, dass da eine sehr gute Pizzeria gibt. Und wir haben uns gedacht, ja, wir schauen mal her. Also, ich wollte mich auch eigentlich sehr bedanken, das ist eine sehr gute Investition, weil ich habe in Österreich so gute Pizza und in Deutschland so gute Pizza gegessen. Ich habe zwar noch nicht gekostet, aber ich bin mir sicher, dass es sehr gut ist, weil in der Türkei ist eine Seltenheit, finde ich, dass man eben Speisen auch von Österreich, Italien, Deutschland auch in die Türkei bringt. Genau. Ja. Also das ist natürlich eine erfreuliche Nachricht, wenn zum Beispiel jemanden so wie du, der hier rumkommt, also die Welt, sag ich mal, aus Adana hierher kommt und dann eine Mardin-Tour macht und dann die Izler-Pizza mit einintegriert, das ist schon mal was Positives, ein Aspekt für den Laden hier. Das müssen wir natürlich auch erwähnen. Und letzten Endes werden wir dann das Ergebnis vielleicht, ne, vielleicht dauert das, kommt, aber es gibt ja letzten Endes, wie ich auch vorhin gesagt habe, auch ins Aramäische habe ich gesagt, es geht nicht darum, dass man hier satt rausgeht, wenn man hungrig ist. Es geht darum, dass man mit Freude herkommt, mit Freude rausgeht. Der Ausblick, ich habe zu ihm vorhin gesagt, ja, die Ausblick macht mich schon satt. Ich habe keinen Hunger mehr, wenn ich die Ausblick, ich bin schon satt von der Aussicht. Und tatsächlich ist das auch so. Tatsächlich ist das dann auch so. Und natürlich, das ist eine sehr erfreuliche, sag ich mal, also erfreuliche Botschaft von euch, sagen wir, dass ihr den Weg hierher gefunden habt, in den Bergen Tur Izler. Du bist, okay. ܐܡܝ ܒܟܘܪܡܢܓܝ ܒܛܪܫܬܐ. ܗܬ ܐܝܢܐ ܩܐܝ ܘܠܝ ܬܢܐ. ܒܬܘܪܟܝ ܣܪ ܟܥܒܐ. ܐܝ، ܐܡܪ ܡܓܪܫܬܐ ܠܘܟ ܠܐܪܟܝ. ܦܝܫܝ ܢܘܝܬܐ ܟܝܐ ܕܫܟܘܕܪܝ؟ ܕܝܪܒܟܪ. ܐܕܢܐ ܣܪ ܟܥܒܐ. ܕܫܒܘܝ ܟܐ ܗܬ ܝܘܪ؟ ܐܝ، tamam. Buyurun. Bölge açısından inanılmaz gururlandığım bir ortam. Beyefendiyle tanışma şansımız oldu. Yurt dışından böyle doğduğu topraklara gelip böyle bir yatırımı gerçekleştirmiş olması inanılmaz mutlu etti beni. İnanılmaz gurur verici bir konu. Şimdi tabii pizzaların namını duyduk. Evet abi. Namını duyduk ama tadına bakma şansımız olmadı. Görüntüleri bakımından inanılmaz lezzetli ve güzel görünüyor. İstiyorsanız bir bakın. Birazdan tadına da bakacağız. Bir deneyin. Bir deneyin. Tabii ki deneyelim. Hayatım, istersen bundan vereyim sana. Bu koyun kavurmasıdır. Tamamen organiktir. Yani kendi yapımı. İnce, güzel görünüyor. Hamuru da çok ince. ܟܕ ܟܐ ܚܙܝܬܘ ܐܝ ܦܝܬܣܬܐ ܐܬܝܘ. Emin ܐܕܘ. Çok sıcak. Tamam. Gerçekten çok güzel. Hamuru da çok ince. Mesela bu, biz İtalya'da da pizza yedik. Mesela oradaki pizzalar inanılmaz kalın. Ve gerçekten o İtalyan pizza dedikleri, İsveç usulü biraz. Evet, bu inanılmaz güzel. Yani kıyaslanamaz. Hem malzemesi bakımından hem de. Aynen öyle. Geldiğinize değdi. Aynen öyle. Değdi. Teşekkür ediyoruz. Elinize kolunuza sağlık. Afiyetler olsun. Afiyetler olsun. Rahatsız etmeyelim. Bitte schön. Dann wünschen wir euch einen guten Appetit und lasst euch das schmecken, ne? Dankeschön, ja. ܐܝ؟ ܐܝ؟ ܒܣܟ ܕܘܬܝܢܐ ܠܐܪܟܝ. Tamam. ܚܠܐ ܥܠܝ، مرحبا. ܘܠܐ ܣܓܝܬܐ ܡܐ ܓܡܝܟ ܫܝܢ ܦܟܟܝ. ܐܡ ܢܗܐ ܗܬܢ ܘܠܐ، مرحبا ܒܝ. ܣܠܡ ܓܘ ܚܡܟܪܐ. ܚܠܐ ܥܠܝ. ܐܪܝ، ܐܡܝ ܦܫܬܐ 3-4 دقة ܐܝܢܐ ܓܡܬܐ خصوصي. ܐܪܝ. ܣܪ ܟܥܒܐ ܚܠ، ܣܪ ܟܥܒܐ. ܐܝܟ ܡܫܓܠ. ܒܣ ܟܡܘ ܩܛܝܢܘܬܐ ܡܠܝ. ܣܪ ܟܥܒܐ. ܐܡܝ ܢܗܐ ܚܠ، ܟܐ ܚܘ ܘܚܘܢ. ܣܪ ܟܥܒܐ. ܙܝܢܒܐ. ܓܒܪܐ ܫܠܘܡܘ ܕܝܣܐ. ܐܡܝܢܐ ܟܣ ܐܡܝܢܐ ܡܕܐ ܟܪܝܘ ܚܠܝܘ، ܟܘ ܡܚܘܐ ܟܬܘܐ ܝܪܝܟܘ ܚܠܝܘ. ܐܝ. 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 ܗܘ ܚܝܘ، ܗܘ ܚܝܘ. ܐܘܐ ܚܘܢܝܕܢ ܐܘ ܓܘܪܝܐ ܟܝܠ، ܘܟܬܝܐ ܐܘ ܫܪܫܝܕܐ ܡܐ ܐܪܟܚ، ܘܗܝ ܐܣܐ ܡܢܕܝ gießen، ܐܢܐ ܩܐ ܐܘܕܘ ܒܩܡܝܬܐ ܐܝܡܢ ܡܘܕܥ ܪܘܚܘܟ ܡܢ ܗܬ، ܡܐܝܟܘ ܗܬ، ܘܒܨܢ ܚܙܝܢܐ ܡܟܝ ܕܡܠܝ. ܫܝܢܐ ܘܫܠܡܐ ܒܓܒܪܐ ܘܘܦܪܝ. ܐܫܡܘܟ ܒܩܡܝܬܐ ܡܘܕܥ. ܓܒܪܝܢܘ، ܓܒܪܝܢܘ ܟܝ، ܐܪܟܚܘܝܘ، ܟܘܝܢܐ ܒܡܕܝܢܬܐ ܕGießen. ܐܢܝ تقريبا ܫܢܬܐ ܘܝܪܚܐ ܟܠܝ ܗܠܟܐ، ܘܣܒܒ معمل ܢܘ ܒܢܝܢܐ ܒGießen. ܐܬܝܢܐ ܠܗܠܟܐ، ܘܐܢܐ ܥܝܡܘܕܐ ܘܫܬܡܘܢܝ، ܐܢܐ ܐܬܝܢܐ ܗܠܟܐ. ܝܥܢܝ ܗܬ ܟܡܐ ܫܢܬܐ ܘܦܠܓܐ ܗܘܠܘܟ ܦܘܬܘܟ ܠܐܟܐ ܘܦܪܘ. نعم. ܡܩܡܘ ܬܝܘܝܢܐ ܓܒܪܐ، ܡܩܡܘ ܬܝܘܝܢܐ ܕܝܣܐ، ܒܝܫܘܝܢܐ ܟܘܢܐ ܩܐ ܚܡܫܬܐ ܝܪ̈ܚܐ، ܘܕܘ ܕܘܪ ܦܝܫܝܢܐ ܝܥܢܝ. ܟܝܒܝ ܡܫܢܘܟ ܡܕܐ. ܐܝ ܕܪܒܐ ܟܘ ܚܘܙܐ ܕܗܠܟܐ ܥܫܘܫܘܬܐ ܚܪܘܝܐ، ܒܠܫܢܐ ܚܪܘܝܐ ܗܠܟܐ، بالخاص ܒܛܘܪ ܐܝܙܠܘ. ܡܬܝܩܠܝ ܚܕ ܓܘܘ ܘܚܕ ܒܪܘ غلبة ܟܪܘ. ܝܥܢܝ، ܥܡܝܕܢ ܣܬܘ غلبة، ܡܫܟܝܢܐ ܟܠܗ، ܟܠܝܟܘ. ܐܢܐ ܟܚܘܝ، ܫܪܝܪܐ، ܝܩܪܘܢܐ، ܘܓܝܪ̈ܢܝܕܢ ܣܬܐ، ܒܫܪܘܠܘ ܐܫܡܘ ܒܝܕܢ ܣܬܐ غلبة. ܠܘ، ܝܥܢܝ، ܐܚܢܐ ܒܢ ܥܡܝ ܦܬܝܚܘ ܠܘ ܣܘܪܝܐ ܬܠܝ، ܣܘܪܝܐ ܕܘܒܪܐ ܕܘܒܪܐ، غلبة ܛܘܪܢ، غلبة ܛܘܪܢ. ܘܒܝ مثلا، ܓܠܝܠܝ ܘܐܪܕܐ ܓܝܒܝ ܟܠܗ، ܠܘ ܟܣܝܡܝ ܦܪܫܘܢܝ، غلبة ܪܚܫܐ ܛܘܪܢ. ܝܥܢܝ ܗܠܟܐ ܗܡܫܡܘ ܒܣܬܐ، ܝܚܘ ܒܘ ܫܚܬܘ، ܒܣܬܘ ܝܘ، ܠܝܬܘ ܩܛܪܘ ܒܝܢܘܬܝܟܘ. ܘܡܕܐ ܐܘܙܓܘܪܘܣ ܕܓܪܫܬܐ ܐܝܢܐ ܩܡܘܫܘܬܐ ܟܡܐ ܫܢܬܐ ܦܠܓܐ، ܡܢ ܓܪܫܬܐ ܠܘܟ ܗܠܟܐ ܒܛܘܪܘ، ܐܘ ܣܒܒ ܦܘܬܘܟ ܗܘܠܘܟ ܠܐܟܐ ܛܘܪܘ. ܝܥܢܝ ܝܢܐ ܒܐܣܛܢܒܘܠ ܘܝܢܐ ܒܬܪ ܒܐܠܡܢܝܐ، ܝܥܢܝ، ܠܘ ܡܢ ܢܩܠ ܚܙܝܢܝ ܚܠܘ ܥܠ دكتور ܡܢܝ ܠܘ ܡܬܝܩܠܝ. ܒܣ ܚܙܝܢܐ ܪܘܚܝ ܒܪܟܐ. ܘܚܠ ܡܝܕܢ ܣܪܠܢ ܫܪܘܪܐ. ܗܕܘ ܟܝܬܘ ܗܢ ܐܪܟܚܘܝܐ ܓܡܦܪܓܝ، ܝܐ ܣܘܪܝܘ ܚܪܝܢ ܓܡܦܪܓܝ ܟܡܝ. ܘܡܕܐ ܕܟܘܣܘ، ܠܘ، ܗܠܟܐ ܐܘܪܘܦܐ ܒܣܡܝܘ، ܗܠܟܐ ܟܝܬܘ ܓܝܪ̈ܢܐ، ܟܝܬܘ ܗܠܟܐ ܩܘܢܘܢܐ، ܐܝܠܢ ܠܓ ܡܠܝܩܝܢܐ ܩܕ ܐܚܢܐ ܩܝܡܝܢܐ ܒܐܘܪܝܬܝ، ܚܝܪܝܢܐ، ܐܡܐ ܗܬ ܐܘܡܕܐ ܘܐܘܡܕܐ ܕܟܘ ܡܬܦܟܪܝ ܟܡܐ، ܟܬܐ ܚܩ ܡܬܦܟܪܝ ܗܘܟܐ، ܝܘܒܣܐ، ܐܘ ܘܩܬܢܐ ܕܢ ܓܠܛܘܢܐ، ܝܥܢܝ ܚܕ ܠܘ ܡܓܪܒ ܠܐ ܒܕܘ، ܝܥܢܝ ܐܚܢܐ ܘܢܘܝܕܘ ܣܘܗܘܠܢܐ ܟܠ ܡܕܐ ܡܥܕܠܘ، ܕܐܝ ܚܣܪܐ ܕܡܝܢܐ، ܕܡܝܢܐ ܠܐ ܕܡܝܢܐ ܕܝ ܟܪܟܘܟܘ ܐܘ ܚܟܘܡܐ، ܝܥܢܝ حقيقة respect ܕܘܡܢܘ ܡܕܐ. ܡܘܓܒܘ ܕܝ دولة ܝܥܢܝ. ܐܝ، ܗܢܘ ܡܕܐ، ܕܘܡܢܘ ܠܗ ܡܪܩܢܐ ܥܒܕܘ، ܡܪܩܢܐ، ܐܣܘܪܝܐ ܡܪܩܢܐ ܥܒܕܘ. غلبة ܪܚܝܡܢܐ، ܝܥܢܝ ܒܡܩܕ ܪܚܡܝܢܐ ܥܡܐ ܩܕ ܕܝ ܟܝܕܘܢܐ، ܩܕ ܕܝ ܩܪܟܝܪ ܗܢܘ ܡܪܩܢܐ، ܝܥܢܝ ܐܣܘܪܝܐ ܪܚܡܝܢܐ. ܗܠܘ ܓܘܪܝܐ، ܥܒܕܘ ܕܘܡܢܘܟ ܡܕܐ، ܗܬ ܟܡܐ ܦܫܩܬ ܐܝܙܓܘܪܬܘ ܟܡܐ، ܐܝܢܐ ܩܕ ܣܡܝܢܐ ܡܩܪܢܐ، ܐܝܢܐ ܩܕ ܡܠܚܐ ܕܠܘ ܐܝܒܐ ܛܥܡܘ ܠܝܬ. ܝܥܢܝ ܐܚܢܐ ܣܘܪܝܘ ܗܠܟܐ ܕܠܘ ܝܢܐ موجود. أبداً. ܚܕ، أبداً. ܚܕ ܡܕܐ ܠܘ. ܡܬܝܩܢ ܓܒܪܝܠ ܘܥܡܘ ܕܝܢܐ ܠܗ ܟܘܝܢܐ ܢܥܡܐ ܕܡܝܢܐ ܐܣܘܪܝܬܘ، ܟܠܗ ܪܚܡܝܢܐ، ܝܥܢܝ لازم، ܠܘ ܗܢ ܙܘܕ لازم ܝܩܪܝ، ܘܐܚܢܐ ܦܬܝܚܘܝܢܐ. ܝܥܢܝ، ܒܢܘܕܘ غلبة ܛܘ، ܚܕ ܡܢ ܐܚܢܐ ܠܢܐ ܬܠܝ، ܣܘܪܝܘ ܦܬܝܚܢܐ، ܠܢܐ ܣܘܪܝܘ ܬܠܝ. ܒܫܘܪܘ ܗܕܘ ܐܘܢܣ ܥܠ ܪܘܚܝ ܡܓܪܢܘ، ܥܠ ܫܚܨܝܬܘܟ، ܐܘܢܝ ܫܚܨܝܬܘܟ ܗܕܘ ܗܠܟܐ ܐܒܝܢܐ ܠܚܕܘܕܝ، ܘܚܙܝܢܝ، ܝܥܢܝ، حقيقة معلومات ܠܚܕܘܕܝ ܠܐ ܘܝܢ ܕܡܝܢܐ ܗܘܟܐ ܡܢ ܓܠܝ، ܐܡܐ ܒܘܫܟܠܢ ܕܡܝܢܐ ܥܒܝܪܝܢܐ ܠܗܠܟܐ ܚܙܝܠܢ ܐܝܟܘ ܒܕܗܘܠܘܟ ܠܢ، ܒܫܪܘܪܐ، ܒܫܪܘܪܐ، ܠܐ ܬܘܫܘ ܫܦܪܘ ܥܠܡܘ، ܝܐ ܒܣܡܝܢܐ، ܣܝܡܝܢܐ، ܐܝ حقيقة ܗܬܝܘ. ܗܠܟܐ ܣܬܐ ܐܬܪܐ ܦܪܨܘܦܢܝ ܕܦܬܚܝ ܕܘܟܢ̈ܐ ܘܗܠܟܐ ܡܝܟܘܠܐ ܠܒܝ، ܘܝܥܢܝ ܠܡ ܡܢ ܐܝܢܐ ܡܫܬܪܝܟܘܬܐ ܒܚܝܪ ܗܬܝ، ܗܘܫ ܓܪܓܢܐ، ܫܠܡܐ ܥܠܝܟܘ ܒܚܝܪ ܗܬܝ. ܝܥܢܝ ܐܚܢܐ ܐܘܡܕܢܐ، ܝܥܢܝ ܠܐ ܬܘ ܘܩܬܐ ܟܘ ܗܠܟܐ، ܝܥܢܝ ܢܚܢ ܦܬܝܚܐ ܐܚܢܘ. ܐܢܐ ܩܐ ܓܕܘܬܝܢܐ، ܡܝܩܪܘ ܓܘܪܝܐ، ܡܫܓܘܠܝܢܐ ܗܫ، ܒܣ ܟܠܘ ܥܕܘ ܘܡܝܩܪܘ ܕܘܡܘܪܝ ܣܬܐ ܗܠܟܐ، ܐܝ، ܐܘܒܝܢܐ ܠܗ ܐܫܡܘ ܘܕܘܪܘ. ܐܝ. ܐܢܐ ܩܐ ܟܘܡܢܘ ܗܬ ܪܚܡܬ ܡܓܪܢ، ܗܬ ܐܝ. ܐܫܘܠܐ ܟܝܬܘ ܒܠܒܘ. على عيني. ܡܘܪܝܣ ܐܚܘܢܘ ܒܩܡܝܬܘ ܫܠܘܡܘ. ܟܝܒܘܟ ܡܘܕܥܬ ܪܘܚܘܟ ܐܫܡܘ، ܡܐܝܟܘ ܗܬ، ܗܘܟܐ ܒܘܫܟܠܐ. ܫܝܢܘ. ܟܘ ܥܝܫܝܢܐ ܒܘ ܐܬܪܘ ܗܬܘ ܒܛܘܪܝܙܠܘ ܒܐܪܟܚ. ܡܢ ܟܬܠܘܟ ܪܚܫܐ ܐܝܢܐ ܩܐ ܕܩܡܝܬܘ ܕܒܕܠܟܘ، مثلا، ܡܝܩܡ ܬܪܬܝ ܬܠܬ ܫܢ̈ܐ، ܐܝܢܐ ܩܐ ܕܐܬܠܟܘ ܐܘܦܬܟܪܢܘ ܐܘܪܢܝܢܘ، ܡܢ ܗܢܘ ܐܬܠܟܘ ܡܘ ܥܡܘ، ܐܝܢܐ ܩܐ ܕܡܘܬܘ ܟܬܠܢ ܢܝܐ ܡܕܗ ܗܘ ܩܕ ܣܝܡܝܢܐ، ܐܘ ܥܡܘ ܡܘ ܡܦܬܟܪ ܠܗ، ܘܐܘ ܥܕܘ ܐܘܦܬܟܪ ܐܥܠܝܟܘ ܡܢܝܘ؟ ܕܘ ܥܡܝܕܢ. ܗܪܟܐ ܟܕܟܘ ܚܘܙܝܬܘܢ ܦܪ̈ܓܢܐ. ܫܒܥܝܢܐ ܠܬܡܘܙ ܬܐ ܟܘܡܢܘ. ܒܬܪ. يعني، ܗܡ ܗܘܝ ܠܢ ܡܕܐ ܦܝܕܬܘ، ܡܕܐ ܟܪܚܡܝܢܐ ܐܘ ܐܬܪܝܕܢ، ܦܝܫܝܢܐ ܗܪ ܟܣܬܢܐ ܕܗܘܝ ܠܢ ܡܕܐ ܒܕܪܝܢܐ ܡܫܓܠܢܐ ܪܘܚܝܢܐ ܐܝܒܗ، ܘܗܡ ܠܕܢܘ ܥܡܘ ܕܝܩܪܝ ܟܣܬܢܐ ܗܘܝ ܦܝܕܐ ܒܢܘܩܨܐ ܕ20 ܩܪܝܘܬܐ ܕܠܘ ܡܦܟܪܝ ܒܝ ܓܘܠܘܬܐ ܘܢܦܩܝ ܠܐܪܘܢ. ܓܠܒܐ ܛܘܝܘ ܡܕܐ. ܐܢܐ ܩܐ ܡܘܪܝܣ ܟܕܝ ܫܘܠܐ ܐܚܪܢܐ ܗܪܟܐ ܐܘ ܙܘܪܐ ܕܓܪܫܬܐ، ܐܫܐ ܘܠܝ ما شاء الله ܕܡܝܢܐ ܓܠܒܐ ܝܢܐ، ܐܝܢܐ ܩܕ ܚܝܪܝܢܐ ܗܢܟܣܐ ܕܙܡܐ ܐܝܢܐ ܓܝ ܓܠܒܐ، ܐܢܐ ܩܐ ܗܪܟܣܐ ܗܬܘ ܟܕ ܕܡܝܢܐ ܡܕܒܪ̈ܢܐ ܕܝ ܕܘܟܢܬܐ ܟܘܒܘܬܢܐ ܡܘܪܠ ܘܢܘ، ܐܢܐ ܩܐ ܟܘܚܙܝܢܘ ܟܠܗ ܣܘܪܝܘܝܐ ܝܢܐ ܡܢ ܕܘ ܐܢܐ ܒܢܝ ܕܘ ܥܡܝܕܢ ܝܢܐ؟ يعني ܟܝ ܒܚܕܘ ܡܕ 199 ܣܘܪܝܘܝܐ ܝܢܐ، ܟܬܠܢ ܬܪܝ ܦܠܘܬܘ ܟܢܐ ܟܘܪܕܘܝܐ. ܡܝܕܐ ܡܚܠܡܘܝܐ ܟܘܪܕܘܝܐ. ܒܣ ܗܣܬܢܐ ܥܠ ܒܝܕܢ ܕܝܩܪܝܬܐ ܕܠܘ ܟܕܝ ܣܪܢ ܫܘܓܠܢܐ. ܥܠ ܠܘܟܐ ܡܝܕܝܠܢ. ܛܘ. يعني ܓܒܢܐ، ܗܪܟܐ ܒܘ ܐܬܪܐ ܟܘܥܝܫܝܢܐ ܕܘ ܡܚܦܫܝܢܐ ܕܘ ܫܘܓܠܐ ܒܝܠ ܬܥܝܫܝܢܐ ܢܩܣ ܕܟܘܬܐ ܒܕܘܢܐ ܕܘ ܫܘܓܠܐ. ܗܘ يعني ܫܘܓܠܘ ܫܘܓܠܘ ܝܘ، ܐܚܢܐ ܡܪܕܘܬܐ ܝܠܗ ܡܢ ܫܘܓܠܐ ܝܠܗ ܛܠܝ ܟܝ ܒܝ ܬܫܥܝܬܐ ܝܠܗ ܢܘܥܐ ܕܟܬܠܢ ܐܚܢܐ ܠܘ ܓܙܢ ܡܢ. ܒܣ ܟܝܬܘ ܡܕܘܢܐ ܕܝ ܚܕܘܪܐ ܟܘܣܢܐ ܓܘܙܢ ܩܐ ܡܘܕܝ ܢܘܪܝ ܡܬܘ ܠܘ ܚܘܠܛܐ. ܐܢܐ ܐܘ ܡܕܐ ܕܚܙܐ ܠܢ ܗܪܟܣܬܐ، ܡܕܘܢܐ ܒܝܢ، يعني، ܐܘ ܡܘܟܡ ܝܠܗ، ܐܝ ܩܠܝܬܐ ܒܝܢ ܐܘ ܪܝܦܝ ܘܕܟܬܝܘ ܠܐܝܩ ܗܪܟܐ ܠܘ ܛܘܪܐ ܚܠܐ ܟܘܦܪܟܢܐ. ܒܣ ܠܘ ܡܕܐ ܕܟܚܙܝܢܐ ܩܠܝܬܐ ܓܠܒܐ ܥܝܢܝܬܘ، يعني، modern ܘdesign. ܦܪܣܟܘ ܗܪܟܣܬܐ ܕܝܢܐ ܒܝ ܕܘܟܢܬܐ ܗܢܝ ܐܘܪܢܝܘ ܐܘܦܬܟܪ ܕܡܢ ܘܐ ܕܦܬܚܘ ܕܝ ܕܘܟܢܬܐ. ܐܘܢܘ ܟܘܡܢܘ ܐܘܦܬܟܪ. ܕܝ ܒܣܢܐ. ܠܘ ܒܣ ܡܚܟܝܢܐ ܥܠܘ، ܒܣ ܡܦܢܝܢܘ ܐܘ ܫܘܠܢܘ. ܥܡ ܪܚܘܝܢܘ. ܐܘܢܘ ܟܢܐ ܩܐ ܒܘ ܗܘܢܝܕܝ ܕܦܬܚܝܢܐ ܗܪܟܐ ܡܕܘܟܐ restaurant. ܐܘ ܫܘܓܠܐ ܕܠܐ restaurant. ܒܝܕܘ ܐܝܕܘ ܕܗܘܝ، ܟܘܚܘܗܡ، ܡܢ ܫܪܛ. ܐܘ ܚܘܝ. ܢܩܡ ܠܢ ܐܘܡܪ ܬܝ ܟܝܙܝܢܐ، ܐܘܡܪ ܬܝ ܟܝܙܝܢܐ، ܐܘܡܪ ܡܕܘ ܩܠܟܝ، ܗܬ ܪܫܡ ܕܡܢ ܬܒܥܬ، ܐܘܢܘ ܪܫܡ. ܟܙܠܝ ܗܪܟܐ. ܐܠܐ ܟܙܠܝ، ܝܘܡܝܢܘ ܒܡ ܟܝܫܝ، ܐܢܐ ܟܘܡܫ ܒܗ ܠܚܕܘܕܐ ܘܡܕܐ ܬܒܥܝܢܐ ܣܡܝܢܪܐ. ܗܝܕܝ ܩܐܡ ܐܘܡܪܢ ܟܙܢ ܡܝܕܝܐ ܒܙܢ ܣܘ ܐܪܕܟܠܘ، ܟܙܠܝ ܠܢ ܗܪܟܐ ܫܡܠܐ، ܘܫܪܐ ܠܢ ܓܝܐ ܬܫܪܝ، ܠܢ ܟܡܠ ܠܢ ܗܪܟܐ. يعني، ܐܘܪܢܝܘ ܟܝ ܒܚܕܘ ܡܕ ܬܪܝ ܬܝܢܐ، ܐܘܪܢܝܘ ܡܠܐ ܢܣܬܢܐ ܠܬܝܘ ܬܕܘܪܘܬܐ ܕܘܝܢܐ ܥܬܝܐ ܗܪܟܐ. ܠܘ ܡܬܐ ܥܡ ܢܘܫ restaurant ܬܕܘܪܘܬܐ ܥܬܝܐ. ܒܣ، يعني، ܐܝܢܐ ܩܕ ܚܕܘܪܐ ܫܝ ܓܘܠܘܬܐ ܠܘ ܗܘܐ ܚܡܣ ܦܝܢܕܪ ܒܣ ܠܘ ܒܛܝܠܘ ܥܪܒ. ܠܘܙܡ ܦܬܢ ܥܠ ܐܝܕܘܪ. ܐܚܢܐ ܟܘܡܐ ܫܓܠܢ ܕܝܘܡ ܥܠ ܣܥܠܐ ܓܠܒܐ ܛܘ. يعني، ܐܘ ܙܘܪܐ ܣܬܐ ܟܘ ܡܓܪܫ، ܘܐܚܢܐ ܣܬܐ ܗܪܟܐ ܣܬܐ ܐܘܚܕ ܕܡܝܢܐ ܚܟܘ ܫܘܡܚ، ܡܪܟܐ ܬܡܘ ܟܡܝ ܟܘ ܡܫܓܠܝ ܐܣܪܝܘ ܕܡܝܢܐ ܥܠܝܡܘܬܐ، ܐܢܐ ܕܠܘ ܢܦܩܝ ܠܐܪܘܢ، ܘܗܠ ܡܢ ܩܙܝܢܐ ܟܡܘ ܩܪܘܫܐ ܕܦܝܫܝ ܕܩܪܝܬܘ. ܗܢܘ ܡܕܢܘ ܣܬܐ ܡܕܐ ܓܠܒܐ، يعني، ܕܘܣܐ ܓܠܒܐ ܫܦܛܘ ܝܘ. ܘܗܪܟܣܬܐ، ܕܡܝܢܐ ܗܪܟܣܬܐ ܟܘ ܚܙܝܢܐ ܐܬܪܐ ܕܡܝܢܐ ܦܪܨܘܦܢܝ ܣܬܐ ܛܒܝ، ܟܠ ܙܠܡ ܕܠܘ ܙܠܡ ܐܬܠܘ، ܕܬܝܢܐ ܠܬܡܘ. ܛܘܝܬܘ ܒܣ ܚܨܐ ܐܢܐ ܕܙܘܡ ܡܕܢܘ، ܘܐܢܐ ܩܐ ܗܪܟܣܬܐ ܒܘ ܫܟܠ. ܡܘܪܝܣ ܐܒܟ ܡܫܓܘܠܝܢܐ ܕܘ، ܗܪܟܣܬܐ ܐܡܢ، ܐܝ ܒܣܢܐ، ܐܝ ܒܣܢܐ ܣܬܐ، ܐܝ ܚܘܪܡܐ، ܐܝ ܐܬܠܘ ܕܘ ܡܘܪܝܣܝܘ. ܗܝ ܐܬܪܘ ܡܘܕܥ ܪܘܚܐ. ܐܝ، ܡܘܕܥ ܪܘܚܐ. ܡܘܕܥ ܪܘܚܐ. ܐܝ، ܗܬ ܐܘ ܫܪܫܕܟ ܡܐܝܟܐ ܝܘ؟ ܗܬ ܒܕ ܒܝܬܘ ܗܐ. ܝܐ ܒܫܝܢܐ، ܡܢܝ ܩܪܬܘ؟ ܒܝ ܚܬܘ، ܝܐ ܒܫܝܢܐ. ܒܝ ܓܒܪܘ، ܒܝ ܓܒܪܘ. ܒܝ ܓܒܪܘ. ܗܬ ܐܕܘ ܟܬܒܬ ܐܝ ܟܠܘ ܬܪܘܝ ܕܐܪܟܚ ܗܘܝ، ܐܝ طبيخة ܕܝܓܐ ܒܘܫ ܕܡܠܢ ܐܘܙܠܢ ܬܘܝܠܗ ܐܟܬܘ ܩܨܬܘ ܕܟܪܝ، ܐܝܢܐ ܩܐܝ ܘܟܝܒܗ ܡܘܚܝ ܕܘܣܗ ܓܠܒܐ ܪܒܐ. ܐܢܐ ܩܐ ܐܕܘ ܡܚܠܦܘ ܪܒܐ، ܗܬ ܕܡܝܢܐ ܗܬ ܐܝܢܐ ܩܐ ܐܘ ܚܘܟ ܕܡܝܢܐ ܒܙܠܐ ܡܝܕܟ ܘܐܘ ܬܪܘܝ ܥܡ ܓܒܪܝ. ܕܡܝܢܐ ܡܬܦܟܟ ܘܢܢܘ ܗܬ ܚܠܩܠܟ ܟܘܦܠ ܩܡܪܓܠܗ، ܝܘܟܣܐ ܗܘܠܟ ܠܗ ܓܙ ܙܕ، ܝܥܢܝ. ܗܝ. ܐܘ ܫܘܠܘܣܐ ܚܕ ܕܘܡܪ ܕܡܝܢܐ، ܚܕ ܕܡܝܢܐ ܐܘ ܫܘܠܘܣܐ ܝܠܗ ܩܐ ܕܡܝܢܐ، ܕܡܝܢܐ شخص ܕܡܝܢܐ ܟܘ ܫܘܠܐ ܕܝܢ ܬܘܢܐ، ܕܡܝܢܐ ܬܘܢܐ ܐܝ ܚܨܐ ܟܘ ܢܘܛܪܣܐ، ܒܠܟܐ ܗܘ ܩܐ ܢܘܛܪ ܚܬܘ ܚܨܐ ܓܘܦܬܐ ܟܪ ܬܘܢܐ. ܝܥܢܝ ܗܪܟܐ ܕܦܬܚ ܠܗ، ܗܬܣܬ ܡܝܕܝ، ܠܬܝܘ ܡܝܕܝ ܢܪܝ. ܐܒܕܐ. ܕܡܝܢܐ ܦܪܝܣܚܝܘ، ܐܡܪܝܬܘ ܟܠܗ ܚܙܝܠܗ ܕܡܝܢܐ ܣܘܪܝܝܐ ܣܬܝ، ܐܘܢܐ ܒܘܫ ܫܘܛܐ ܕܡܘܕܝ ܠܟܐ ܢܡ ܫܪܦ ܠܢܐ ܒܕܘ ܥܡܝܕܢ ܟܠܢ ܕܡܝܢܐ ܬܘܕܝ ܓܒܪܘ. ܗܣܐ ܠܬܝܘ ܡܝܕܝ ܫܘܠܐ ܕܚܢܟܐ، ܝܠܗ ܩܐ ܕܡܝܢܐ ܩܪܝܒܐ 300، 400 ܐܠܦ ܐܘܪܘ ܚܕ ܡܐ ܚܕ ܗܪܟܐ. ܘܟܠܝܢܐ ܣܝ ܘܟܠܐ ܬܘܪܟܝܐ ܥܠܝ ܠܬܝܘ ܗܪܟܐ ܒܬܓܘܪܘܬܘ، ܘܟܠܢ ܕܡܘܦܩܢܐ ܒܠܟܐ 20 ܫܢ̈ܐ ܠܘ ܢܘܦܩ، ܐܡܐ ܐܘ ܝܫܘ ܡܢܝܘ، ܗܪܟܐ ܫܘܫܘܛܐ ܚܕ ܟܝܒܢ ܐܚܢܐ ܣܝ ܕܡܝܢܐ ܐܢܐ ܒܕܘ ܥܡ ܟܠܢ ܓܠܒܐ ܬܝܘܬܐ ܕܡܝܢܐ ܥܬܝܪ̈ܐ. ܟܦܐ ܗܢܟܣܐ ܕܡܝܢܐ ܒܘܕ ܒܦܠ ܚܘܢܐ ܒܘܫܟܠܢ ܘܟܠ ܚܕ ܒܦܠܝ ܒܘܚܬܐ ܟܓܘܪܝ ܢܝܕܐ ܟܬܠܗ. ܝܥܢܝ ܗܢܟ ܒܠܟܐ ܗܘܕܘ ܣܒܒ ܠܗ ܕܡܝܢܐ ܡܝܕܝ ܪܒܘ، ܚܠܘ ܟܘܕ ܕܡܝܢܐ ܒܘ تحديد ܐܘ ܐܚ ܕܘܬܐ ܩܘܡܐ. ܒܫܘܠܘ ܡܘܪܝܣ، ܐܚܢܐ ܣܝ ܕܡܝܢܐ ܡܘ ܬܪܦ ܕܡܝܢܐ ܡܙܝܙܐ ܚܢܝܣ، ܐܚܢܐ ܣܝ ܗܘܩܐ ܫܘܓܠܐ ܕܗܢܐ ܣܝ ܡܬܦܟܠܢ ܕܡܝܢܐ ܐܦܪܢ ܙܢܘ ܠܙܢܘ، ܥܨܪܝܐ ܠܐ ܥܨܪܝܐ، ܐܕܘ ܢܨܝܒ ܡܝܕܢ ܗܘܝ، ܐܕܘ ܘܟܠܝ ܟܘ ܚܙܝܢܐ ܕܝܣܐ، ܚܕ ܐܝ ambiente، ܐܝ location ܥܨܪܝܐ ܥܡ ܒܗܪܐ، ܗܘܩܐ ܫܦܝܪ ܝܘ، romantic ܝܘ، ܥܡ ܚܕܘܪ، ܗܘܩܐ ܗܘܝ، ܘܐܢܐ ܟܡܢ ܗܘܩܐ ܝܐ ܒܨܪ ܥܝܢܝ ܝܘ، ܝܥܢܝ ܐܝ location ܐܝ ܗܘܢܘ ܐܢܘ ܫܝ ܕܝܣܐ ܦܨܝܚܘܝܐ ܟܦܝܢܐ ܚܕܡܠܢ، ܐܢܘ ܣܝ ܐܟܝܕ ܥܘܡܪ، ܟܙܡܒܘܠܝ، ܟܐ شخص ܟܘܬܢܝ ܟܦܝܢܐ، ܟܘ ܚܘܙܢ ܐܝ منظرات، ܟܘ ܣܘܝ، ܟܘ ܥܒܪܝ ܣܘܝ. ܐܚܢܐ ܗܘܩܐ ܓܪܝ ܠܢ ܟܡܢܘ. ܐܚܢܐ ܣܝ ܒܫܘܠܘ، ܒܫܘܠܘ ܐܘ ܡܘܪܝܣ ܡܢܘ ܬܠܢ ܦܝܬܣܐ ܘܟܝܕܐ ܒܘܫܟܠܐ، ܝܘ ܦܠܓܝܬܐ ܒܘܙܘܪ، ܡܢܐ، ܐܠܘ، ܣܘܝ ܗܢܐ ܡܝ منظرات، فاهمت؟ ܐܢܐ ܩܐ ܟܪܐ ܫܬܝܠܐ، ܫܬܝܠܐ، ܡܐܝ، ܡܐܝ، ܡܝܢܐ ܕܝ، ܥܒܪܘ، ܥܒܪܘ، ܠܐ، ܣܘܝ. ܦܠܓܘ ܠܢ ܥܡ ܚܕܘܕܐ ܐܕܝ. ܠܐ ܒܫܘܠܘ، ܗܘܩܐ ܓܠܒܐ، ܓܠܒܐ ܐܚܢܐ ܣܝ ܦܨܝܚܘܝܐ ܗܘܩܐ ܟܠܝ ܟܘ ܚܙܝܢܐ ܡܝ ܟܠ ܦܪܘܣ ܐܬܠܘܬ ܐܪܒܥ ܚܡܫܘ ܥܡܐ ܟܘ ܥܝܫܝ ܗܪܟܐ ܕܡܝܢܐ ܒܛܘܪܘ، ܘܟܠܗ ܗܪܟܐ ܟܘܬܢ ܒܠܒܘ ܒܣܝܡܘ، ܘܠܩܘܬܐ ܣܝ ܚܕ ܟܘ ܡܬܦܟܪ، ܐܘ ܟܝܒܗ ܚܕ ܡܘܚܝ ܕܘܣܝܐ ܠܝܒܐ ܦܪܕܐ ܡܚܝܠܟܘ، ܘܚܕ ܗܝܟ ܠܬܠܗ ܡܝܕܘܢܐ ܗܘܩܐ ܦܬܟܪܝ، ܐܘܢܐ ܟܘ ܡܬܝܩܢܝ ܣܬܝ ܡܕܝܬ، ܐܝܢܐ ܩܐ ܗܢ ܡܢܐ ܒܕܘ ܥܡܝܕܢ ܟܬܢܐ ܕܡܘܚܢ ܕܘܣܐ ܓܠܒܐ ܪܒܐ، ܚܠܘ ܟܘܕ، ܕܡܝܢܐ ܚܕ ܟܘ ܡܠܘ ܐܘܢܐ ܟܘ ܡܬܝܩܢܝ ܘܡܝܕܢܘ ܥܠܠܘܗ ܒܚܡܝܬܘ ܟܘ ܦܘܫ ܘܒܨܪ. ܐܚܢܐ ܣܝ ܡܘܪܝܣ ܐܝܡܐ ܕܝ ܐܘ ܙܡܘܪܐ ܕܓܪܫ ܠܗ ܗܪܟܐ، ܙܝܠܝ ܒܝܓܐ ܬܢܘܪܘ ܓܠܒܐ، ܓܠܒܐ ܪܒܘ، ܐܢܐ ܩܐ ܡܝܢܐ ܐܘ ܡܬܦܟܣܝܢܐ ܩܐ ܕܪܘܚܢܐ ܕܡܚܒܬ ܠܢ ܝܘ ܗܘܩܐ ܒܘܫܟܠܐ، ܡܝܕܐ ܗܘܩܐ ܒܨܪ ܙܢܡܐ. ܐܘ ܗܘܣܐ ܘܟܬܠܐ ܒܨܪ ܡܩܒܠܢܘܬܘ ܥܡ ܗܢܐ، ܥܡ ܥܠܝܩܐ ܒܛܐ ܟܬܝܐ ܘܫܪܫܝܕܐ ܡܙܝܙܐ. ܡܙܝܙܐ. ܘܒܝܓܐ ܗܘܠܐ ܠܢ ܦܣܘܣܘ، ܒܝܓܐ ܟܣܡܝܢܐ ܥܡܗ ܡܩܒܠܢܘܬܘ. ܐܘܥܕܘ ܡܪ ܠܗ ܬܘܟܘ، ܚܪ ܠܗ ܒܝܘܟܐ. ܐܘܥܕܘ ܡܪ ܠܗ. ܐܝ، ܐܘܥܕܘ. ܬܡܡ، ܐܝܢܐ ܐܝ. ܐܘܥܕܘ ܟܣܡܝܢܐ. ܐܗ، ܡܕܝܢܐ ܐܡܐ ܠܬܐ ܚܪܘ ܡܢ ܟܒܥܝ ܕܡܝ ܠܘ ܥܡܘ ܣܪܝܘܝܘ. ܐܝ. ܬܡܡ. ܡܡܢܘܢ، ܟܡܢܘ ܬܘܕܝ ܣܓܝ ܠܟܬܘ، ܘܓܒܪܘ ܘܐܦܪܝܡ، ܘܩܘܡܒܝܢܐ ܚܘ ܐܠܚܘܣ ܠܚܝ̈ܐ ܒܣܝܡ̈ܐ، ܘܟܘܝܘܠܘ ܒܣܝܡܘ، ܘܫܠܘܡܐ ܝܩܘܪܐ ܠܘ ܥܡܝܕܢ ܟܠܗ، ܘܕܝܠܘ ܢܘܝܬ ܠܢ ܙܚܘܝ. ܣܡܠܢ ܬܘܪܦܝ ܠܫܡܘܟܐ ܗܫ ܗܘܠܢ ܢܘ. ܠܐ، ܐܝܘܐ، ܢܘܝܬ. ܐܝ، ܕܝ ܗܝܕܝ. ܥܡܝܕܢ ܟܠܗ. ܐܢܐ ܓܒܪܝܐ، ܟܘ ܡܬܝܩܢܘ ܐܚܢܐ ܡܙܝܙܚܝ، ܘܗܬܘ ܐܪܟܐ ܚܘܝ، ܐܢܐ ܒܓܘܝܢܐ، ܓܘܝܢܐ ܡܚܕܘܕܐ. ܗܝܢܐ. ܐܚܢܐ ܦܝܫܝܢܐ ܒܙܟܝ. ܗܐ، ܗܘܟܐ، ܐܝ. ܝܥܢܝ ܢܘܫ̈ܐ ܕܐܘܡܪܝܣ، ܢܘܫ̈ܐ ܕܪܘܫܪ، ܡܐ ܪܘܫܪ ܡܙܝܙܚ. ܕܐܝܡܐ ܟܒܩܘ ܕܡܘܬܘ ܡܙܝܙܚܢܐ. ܐܚܢܐ ܣܟܠܐ ܣܗܡܐ ܒܝܐ. ܐܠܗܐ ܝܢܐ. ܗܣܐ، ܡܟܒܥܬ ܐܘ ܚܒܪܐ ܐܚܪܢܐ؟ ܬܘܕܝ ܓܠܒܐ. ܗܕܣܐ ܟܠܟܘ ܚܙܝܢ ܗܕܣܐ، ܟܠܟ ܦܨܝܚܝܬܘ، ܐܝܙܒܘ ܬܘܡܢܝܘ، ܗܪ ܐܘܦܢ ܐܕܝܘܡܐ ܨܗܝܘ ܕܡܢܝܘ، ܨܗܝܘ ܗܘܟܐ ܕܦܪܣܝܢܐ، ܚܙܝܢܐ شخص ܦܨܝܚܘܝܐ ܘܓܚܘܟܐ، ܬܘܝ ܡܠܩ ܠܐܝܩ ܠܝ ܨܝܦܐ، ܘܛܥܡܐ ܒܛܘܪܐ ܒܒܝܢܢܐ ܠܐܘܪܝܦܝ. ܗܘܟܐ. ܐܘܡܘܪܝܣ ܐܘܗܢܐ ܥܘܕܝ ܣܪ̈ܛܬܐ ܚܕܡܢܬܐ، ܘܐܚܢܐ ܘܡܘܪܝܣܬܐ. ܡܘܪܝܣܐ ܟܝܒܘܟ ܕܡܬ ܡܕܐ ܐܘܥܕܘ. ܠܘ ܚܪܘܝܘ، ܒܣ. ܝܥܢܝ ܥܠ ܐܘ ܕܪܒܐ ܚܘܣܬܢܐ ܓܠܒܐ ܢܘܫ̈ܐ ܒܐܘܪܘܦܐ، ܙܠܗ ܚܝܘ ܐܕܝܘܡ. ܐܝ، ܬܘܕܝ ܥܠ ܐܘ ܚܣܬܐ ܚܒܪܐ. ܝܥܢܝ، ܘܛܠܒܐ ܒܝܢܢ ܣܬܢܐ، ܐܚܢܐ ܟܬܢܢ، ܟܘܪܥܝܢܐ ܐܘ ܥܡ ܟܠܗ ܒܠܟܐ ܫܘܝܢ ܚܕܘܕܝܢܐ ܚܕܡܐ ܕܣܡܢܢ ܐܘ ܐܬܪܝܕܐ ܡܪܘܢܐ ܩܪܝܐ، ܝܥܢܝ، ܗܝ ܟܠܗ ܪܝܙܝܟܘ، ܒܠܟܐ ܣܦܪܘ ܗܘܝ ܡܕܐ ܗܪܟܐ، ܒܠܟܐ ܒܐܘܪܘܦܐ ܗܘܝ ܡܕܐ. ܝܥܢܝ، ܢܩܠ ܟܠ ܒܣ ܡܚܬܐ، ܡܚܬܐ، ܝܢܐ ܩܪܝ ܢܦܩܐ ܡܢ ܒܝܬܐ. ܗܘܟܐ ܝܐ. ܡܘܪܝܣܐ، ܒܐܚܢܐ ܣܬܘܢܝ ܫܝܕܢ، ܝܥܢܝ، ܐܘ ܥܡܝܕܢ ܕܢܦܩ ܡܘ ܛܘܪܘ، ܢܩܠܚ ܠܝܬܘ ܕܡܕܥܪ ܠܒܐ، ܠܘ ܛܘܪܘ، ܠܐ ܕܝܪܐ، ܠܐ ܥܕܬܘܬܐ، ܠܐ ܢܪܥܘܬܝܕܐ، ܠܐ ܟܪܡܝܕܐ، ܘܠܐ ܚܩܠܘܬܝܕܐ. ܐܚܢܐ ܣܝܘܢܝ ܫܝܕܢ ܗܘ، ܘܥܠ ܐܘ ܚܣܢܐ، ܥܠ ܟܬܘܢܝ ܫܝܕܢ ܗܘ ܐܬܝܢܐ.